ອັນນີ້ຄືຮີໂຣອີກຄົນໜຶ່ງເລີຍຄັບ ຂອງປະເທດລາວນະຄັບ. ເຮົາຮ່ວມພາລະກິດກັນທີ່ຖ້ຳຫຼວງ ແລ້ວກໍມາຕໍ່ທີ່ອັດຕະປື ເຂື່ອນແຕກອັດຕະປືນະຄັບ. ໂອ້ໂຫ ທຸກຄົນຕຸນຕາຍກັບອາຈານຕິງລີ ໄດ້ໄປເຖິງໜ້າງານ ບອກໄດ້ຄຳດຽວ ຍິ່ງໃຫຍ່ອະລັງການ ອຸປະກອນກູ້ໄພຕັ້ງແຕ່ຂັ້ນພື້ນຖານ ຢັນໄປຮອດອຸປະກອນລະດັບໄຮເທັກ ລະດັບໂລກ ເຂົາເຈົ້າໃສ່ກັນ ໂຮມຢູ່ທີ່ງານຫາດໃຫຍ່ໃນມື້ນີ້ນັ້ນເອງ. ຕຸນຕາຍໄດ້ເປີດຫູເປີດຕາ ໄດ້ໄປພົບບຸກຄົນສຳຄັນທີ່ເຂົ້າມາຊ່ວຍລາວໃນເມື່ອຄາວເຂື່ອນແຕກ ພ້ອມກັບອາຈານຕິງລີອີກດ້ວຍ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນອີກແລ້ວ. ເອົາອີກຈັກຄລິບກໍແລ້ວກັນ ເລື່ອງລາວຂອງຄົນເມືອງລ່ອງແຈ້ງທີ່ມີໂອກາດໄດ້ໄປຮ່ວມງານລະດັບຄົນເຂົ້າຮ່ວມ 2-3 ພັນກວ່າຄົນ ມີບູດຫຼາຍກວ່າຫຼາຍຮ້ອຍບູດ ທ່ານຜູ້ຊົມເອີຍ. ແຕ່ລະບູດນີ້ນະ ກ່ຽວຂ້ອງກັບເລື່ອງລາວອຸປະກອນກູ້ໄພ ລວມໄປເຖິງອຸປະກອນກູ້ໄພຂັ້ນພື້ນຖານ ພວກເຮົາສາມາດຜະລິດໄດ້ ເຮັດໄດ້ ຈາກສິ່ງຂອງເສດເຫຼືອ ແລ້ວກະລວມໄປເຖິງ ໂອ້ຍ ອຸປະກອນກູ້ໄພໄຮທົ່ງໄຮເທັກ ລະດັບໂລກ ລະດັບສາກົນ ເຂົາເຈົ້າໃຊ້ກັນ. ມື້ນີ້ຕຸນຕາຍຍ່າງກ້າວຂາເຂົ້າໄປຮອດລຽບຮ້ອຍແລ້ວ. ກ່ອນເປີດພິທີ ອາຈານຕິງລີນຳຕຸນຕາຍໄດ້ໄປເບິ່ງແຕ່ລະບູດຄ່າວໆເອົາໄວ້ເນາະ ແລ້ວກໍເອົາໄປພົບໄປພໍ້ທີມງານກູ້ໄພຈາກ 631 ເຊິ່ງເປັນທີມງານໜຶ່ງແຫຼະທ່ານຜູ້ຊົມ ທີ່ຄຽງຄູ່ກັບອາຈານຕິງລີ ເຂົ້າມາຊ່ວຍເຫຼືອລາວເຮົານັບຄັ້ງບໍ່ຖ້ວນ. ໄດ້ພົບຕົວຈິງ ໂອ້ຍ ຕຸນຕາຍ ໂອກາດເລີກງາມຍາມດີມາຮອດມາເຖິງ. ການເກັບກ່ຽວປະສົບການຄັ້ງນີ້ກໍຖືວ່າເປັນບຸນວາດສະໜາ. ຫຼາຍຄົນຢາກມາ ຫຼາຍຄົນຢາກເປັນຄືຕຸນຕາຍ ແຕ່ກໍບໍ່ມີໂອກາດໄດ້ມາ ບໍ່ມີໂອກາດໄດ້ມາຢູ່ຈຸດນີ້ ທ່ານຜູ້ຊົມເອີຍ. ອັນນີ້ນະ ລະດັບປະເທດ ປະເທດໄທນີ້ມີ 70 ກວ່າຈັງຫວັດ ປະຊາກອນນີ້ເກືອບ 80 ລ້ານຄົນ ຄົນເຂົ້າມາຮ່ວມນີ້ 3 ລ້ານກວ່າຄົນ. ປາດໂທ້ ສ່ຳເຄິ່ງໜຶ່ງຂອງປະເທດລາວແລ້ວ ຄົນເຂົ້າມາຮ່ວມນີ້ນະ ບໍ່ແມ່ນ 3 ລ້ານເນາະ ຂໍອະໄພ 3,000 ກວ່າຄົນ 3,000 ກວ່າຄົນນີ້ນະ ຖືວ່າມັນຫຼາຍໃດ໋. ບູດນີ້ມີເປັນຮ້ອຍພຸ້ນແຫຼະ ແຕ່ລະບູດນີ້ເປັນສິ່ງທີ່ຕຸນຕາຍບໍ່ເຄີຍເຫັນ ມີຫຼາຍເລີຍ ຕື່ນຕາຕື່ນໃຈ ໃສ່ເສື້ອສີເຫຼືອງ ມີບັດຫ້ອຍຄໍຕາມກົ້ນອາຈານຕິງລີ. ໂອ້ຍ ຍ່າງຜ່ານໄປຜ່ານມາຫຼາຍຄົນກະແນມ ແມ່ນຕາຍບໍ່ວະ ແມ່ນຄົນຢູ່ເມືອງລ່ອງແຈ້ງບໍ່ວະ ທ່ານຜູ້ຊົມເອີຍ. ເຫັນແລ້ວເຮົາຢູ່ນອກຈໍ ເຮົາກໍຍັງຕື່ນເຕັ້ນໄປກັບຕຸນຕາຍເລີຍ ທ່ານຜູ້ຊົມເອີຍ. ພາສາອີ່ຫຍັງ ຕຸນຕາຍໄປຢູ່ໃນງານນັ້ນ. ດຽວລໍຖ້າເປີດງານຍິ່ງຈະສະໜຸກສະໜານກວ່ານີ້. ຢາກໃຫ້ທຸກຄົນໄປຊົມຄລິບນີ້ ຂໍອະນຸຍາດອາຈານຕິງລີກໍແລ້ວກັນເດີ. ຢາກໃຫ້ພີ່ນ້ອງທາງຝັ່ງລາວເຫັນພາບບັນຍາກາດ ເລົ່າຂ່າວ ຄັນເລົ່າລ້າໆກໍອາດຈະບໍ່ໄດ້ເຫັນພາບ. ຢາກໃຫ້ທຸກຄົນເຫັນພາບວ່າອາຈານຕິງລີນີ້ມີພະຄຸນກັບພີ່ນ້ອງຊາວລາວຂະໜາດໃດ ໂດຍສະເພາະພີ່ນ້ອງຊາວລ່ອງແຈ້ງ. ເຮັດກັບຕຸນຕາຍສ່ຳກັບນ້ອງຕົນເອງຄົນໜຶ່ງເລີຍນະ ສອນໃຫ້ໝົດທຸກສິ່ງທຸກຢ່າງ. ໂອກາດໃດທີ່ຈະນຳພາຕຸນຕາຍກ້າວໄປສູ່ກູ້ໄພມີມາດຕະຖານ ອາຈານຕິງລີຈັບມືເຮັດ ຈັບມືທຳເລີຍ ທ່ານຜູ້ຊົມ. ໄປຊົມຄລິບນີ້ພ້ອມໆກັນເນາະ. ກໍສະຫວັດດີນະຄັບ FC ທຸກທ່ານຄັບ ວັນນີ້ພານ້ອງຕ່າຍນະຄັບ ມາຮ່ວມງານປະຊຸມວິຊາການການແພດສຸກເສີນລະດັບຊາດ ສຳລັບອົງກອນການກຸສົນໄມ່ສະແຫວງຫາຜົນກຳໄລ ຊຶ່ງປີເນີ້ຍຈັດເປັນຄັ້ງທີ 8 ນະ ປີທີ່ແລ້ວຜົມເປັນເຈົ້າພາບຈັດທີ່ຈັງຫວັດກາລະສິນນະຄັບ ຄັ້ງທີ 7 ນະຄັບ ນັ້ນຮອບເນີ້ຍຄັ້ງທີ 8 ເນີ້ຍ ໄດ້ພານ້ອງຕ່າຍມາສຶກສາດູງານດ້ວຍ ຊຶ່ງເປັນມີບູດນິທັດສະການ ແລ້ວກໍມີງານປະຊຸມວິຊາການກ່ຽວກັບການແພດສຸກເສີນນະຄັບ ເພື່ອຖ້າຈະຮຽກວ່າງານລວມພົນຄົນກູ້ໄພລະດັບຊາດຂອງປະເທດໄທກໍວ່າໄດ້ນະຄັບ. ດັ່ງນັ້ນ ວັນເນີ້ຍກູ້ໄພເກືອບທັງປະເທດເລີຍເດີນທາງມາຮ່ວມງານກັນທີ່ນີ້ກໍປະມານ 2-3,000 ຄົນ ທີ່ເຊັນທຣັນຫາດໃຫຍ່ນະຄັບ. ຕອນເນີ້ຍນ້ອງຕ່າຍຈະໄດ້ມາດູເລື່ອງຂອງອຸປະກອນກູ້ໄພນະຄັບ ອຸປະກອນກູ້ຊີບໃນສາຍການແພດ ແລະ ສາຍກູ້ໄພພຽບເລີຍນະຄັບ. ຢ່າງທີ່ຂ້າງຫຼັງກໍຈະເປັນແບບເສື້ອທີ່ອຸປະກອນ PFD ນະຄັບ ເຮລເມັດ ພວກໝວກນະຄັບ ແລ້ວກໍອຸປະກອນໃນລົດພະຍາບານ. ດຽວຕ້ອງຖາມນ້ອງຕ່າຍກ່ອນວ່າ ວັນເນີ້ຍພໍໄດ້ເຂົ້າມາດູງານເນີ້ຍ ເຄີຍມາງານແບບນີ້ບໍ່? ບໍ່ໄດ້ຍິນ ເຂົ້າໄປໃກ້ໆ. ຍັງບໍ່ເຄີຍມາເນາະ ມາເທື່ອແລກ ແຕ່ກໍເຫັນອຸປະກອນຫຼາຍຢ່າງທີ່ເຮົາຍັງບໍ່ເຄີຍເຫັນເນາະ. ກະ ມັນເປັນອຸປະກອນໃນສາຍທາງການແພດ ແລ້ວກໍສາຍກູ້ໄພ ຊຶ່ງອະນາຄົດກໍເອົາໄປຕໍ່ຍອດໃຊ້ໃນບ້ານເຈົ້າຂອງນະຄັບ. ຮຽກໄດ້ວ່າເປັນຕົວແທນຂອງ ສປປ ລາວ ເລີຍນະຄັບຜົມ ທີ່ເຂົ້າມາສຶກສາດູງານ. ນານມາກແລ້ວນະຄັບ ທີ່ ສປປ ລາວ ກໍໄມ່ໄດ້ມາຮ່ວມງານ ເມື່ອຫຼາຍປີແລ້ວນະຄັບ. ປີນີ້ຮຽກໄດ້ວ່ານ້ອງກໍເປັນຕົວແທນເລີຍນະຄັບ. ດຽວເຮົາໄປດູໃນສ່ວນຂອງອຸປະກອນນະຄັບ ມີອີກເຍີະເລີຍນະ. ເອົານ້ຳໃສ່ນີ້ແລ້ວກໍມາ ອຸປະກອນດັບເພີງ ອຸປະກອນປະຖົມພະຍາບານນະຄັບ ມີຫຼາຍສິ່ງຫຼາຍຢ່າງມາກ. ດຽວວັນນີ້ນ້ອງຕ່າຍກໍຈະໄດ້ໄປສຶກສາດູທຸກບູດເລີຍນະຄັບ. ໂດຍສະເພາະບູດນູ້ນ ຢາກໃຫ້ໄປດູມາກເລີຍນະຄັບ. ມາດູນີ້ ມາຕ່າງ ຮັລໂຫຼ ສະບາຍດີ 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 ສະບາຍ. ອັນນີ້ນ້ອງຕ່າຍຄັບ ນ້ອງຕ່າຍ ຈາກ ສປປ ລາວ ຄັບ. ເອົາກ້ອງໃສ່ພີ່ວາໜ່ອຍ. ອັນນີ້ຄືຮີໂຣອີກຄົນໜຶ່ງເລີຍຄັບ ຂອງປະເທດລາວນະຄັບ. ເຮົາຮ່ວມພາລະກິດກັນທີ່ຖ້ຳຫຼວງ ແລ້ວກໍມາຕໍ່ທີ່ອັດຕະປື ເຂື່ອນແຕກອັດຕະປືນະຄັບ. ທີ່ລາວ ທີ່ລາວ ທີ່ລາວ. ນີ້ບຸກຄົນສຳຄັນເລີຍນະ. ສະຫວັດດີຄັບຜົມ ສະຫວັດດີຄັບ ທີ່ລາວທີ່ ສະຫວັດດີຄັບ ທີ່ລາວທີ່ເຂື່ອນແຕກທີ່ເຮົາໄປ ເຂື່ອນແຕກ ນີ້ໆໆ ລູກຄົນນີ້ຄັບ ນີ້ຕົວເຂົາເລີຍ. ດັ່ງນັ້ນ ວັນນີ້ຄັບ ກໍຄືທີ່ ສປປ ລາວ ເນີ້ຍ ກ້ອງໃສມາກເລີຍ. ທຳໄມມັນເປັນແບບ ໂອກາດແບບນີ້ມັນບໍ່ມີໃຫ້ເຫັນຢູ່ໃນປະເທດລາວ. ຂ້ອຍກ້າຟັນທົງເລີຍ, ບໍ່ແມ່ນວ່າດູໝິ່ນດູຖູກປະເທດເຮົາເນາະ. ການໂຮມຊຸມນຸມ ການຈັດງານແບບນີ້ຢູ່ໃນລາວເຮົາບໍ່ທັນມີເທື່ອ. ແຕ່ຄັນວ່າເປັນເລື່ອງຄ້າຂາຍສິ່ງຂອງເນາະ ສິນຄ້າ ມີງານສິນຄ້ານະ, ແຕ່ອັນນີ້ບໍ່ແມ່ນງານສິນຄ້ານະ, ລັກສະນະຄືງານໂຮມຊຸມນຸມກ່ຽວຂ້ອງກັບອຸປະກອນກູ້ໄພ. ແລກປ່ຽນບົດຮຽນທາງດ້ານກູ້ໄພ. ຢູ່ໃນໄທນີ້ມີບໍ່ຈັກ ອັນນ່າ ທີມງານກູ້ໄພນະ, ສະມາຄົມຫຼາຍສະມາຄົມເລີຍມາຮ່ວມກັນຢູ່ຈຸດນີ້ທົ່ວປະເທດ ລົງມາຢູ່ບ່ອນດຽວກັນ. ບູດນີ້ເປັນຮ້ອຍໆ. ເພາະສະນັ້ນແລ້ວ ຕື່ນຕາຕື່ນໃຈ ແປກຫູແປກຕາແນ່ນອນທ່ານຜູ້ຊົມ. ເບິ່ງນ້ອງຕ່າຍຕື່ນເຕັ້ນ ມີແຕ່ຮອຍຍິ້ມ ໂອ້ຍ ອົມຍິ້ມຢູ່ທ່ານຜູ້ຊົມເອີຍ. ຢາກມີໂອກາດແບບນີ້ເດ້ ແຕ່ເຮົາກໍບໍ່ມີໂອກາດ. ແຕ່ກໍບໍ່ເປັນຫຍັງ, ຢ່າງນ້ອຍໆ ຄົນລາວເຮົາກໍໄປແຫຼະຄົນໜຶ່ງນີ້ນະ. ອາຈານຕິງລີຢ້ຳແລ້ວຢ້ຳອີກ ທີ່ຜ່ານມານີ້ນະ ລາວເຮົາກໍສົ່ງຄົນມາ, ແຕ່ວ່າປະມານ 2-3 ປີທີ່ຜ່ານມາ ລາວເຮົາບໍ່ໄດ້ມາຮ່ວມ. ແຕ່ອັນນີ້ເປັນຄົນລາວຄົນທຳອິດໃນຮອບ 2-3 ປີທີ່ເຂົ້າມາຮ່ວມກັບງານນີ້. ເພາະສະນັ້ນແລ້ວ ຂໍຍົກນິ້ວໃຫ້ເລີຍເດີທຸກຄົນ FC ແຟນຄລັບເອີຍ. ເອົ້າ ອັນນີ້ກໍເອົາມາຝາກເອົາມາຕ້ອນກັນອີກຄລິບໜຶ່ງກໍແລ້ວກັນເນາະ, ອາດຈະເປັນຄລິບສຸດທ້າຍກໍເປັນໄປໄດ້ ເພາະຂ້ອຍຈະອາບນ້ຳອາບໃນໄປງອກໄປງານແລ້ວ. ຄັນຍັງມີເວລາກໍຈະໄດ້ເຮັດອີກຄລິບໜຶ່ງກໍແລ້ວກັນເດີທຸກຄົນເນາະ. ຝາກຄົນລະໜຶ່ງໄລ້ໜຶ່ງແຊ. ຜູ້ໃດເຫັນແລ້ວພວກເຈົ້າມີຄວາມຮູ້ສຶກແນວໃດ? ດີອົກດີໃຈຄືກັນບໍ່? ຢາກຂອບອົກຂອບໃຈທາງທີມງານກູ້ໄພໄທບໍ່? ກໍສາມາດສົ່ງມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ຂໍລາທ່ານຜູ້ຊົມໄປພຽງສ່ຳນີ້ກ່ອນ. ສະບາຍດີ.